ଧନ ଲୁକିଛୁ କେନ, ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ଆରେ ଧନ ଲୁକିଛୁ କେନ, ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ହେ ମୋର୍ ଗଲାର ହାର ବଇଁଶୀଧର, ଗଲାର ହାର ବଇଁଶୀଧର, ତୋର୍ ଲୁକୁ ଲୁକାନି ମୁଇଁ ଜାନି ଗଲି ନା। ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ଏ ଧନ ଆରେ ଆରେ, ଏ ଧନ ଆରେ ଆରେ, ଆରେ ଧନ ଲୁକିଛୁ କେନ, ମୋର୍ ଧନ ନୀଲ ରତନ, ମୋର୍ ଧନ ନୀଲ ରତନ। ବାରେ ନାଇଁ ଗଲେ ମୁଇଁ ଶିବ ମନ୍ଦିର। ସମସ୍ତେ କାକା, ଭାଇ, ଦାଦା ଯେତେ ଅଛେ ସମସ୍ତେ ଇନୁ ଆସଲେ ତ ନାଚମୁ ଯେ ଭଲ୍ ଲାଗବା। ତୋରା କଠିଆ ହେଇଯାଉଛେ। ନାଇଁ ଚଢ଼ାଲେ ଦୁବ୍ ଗୁଗୁଲ ବେଲ ପତର। बोलो भाई प्रेम से। ବନା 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 ଲାଗେ ମତେ ସାରା ସଂସାର। ହଁ। ଛିନା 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 ଲାଗେ ମତେ ସାରା ସଂସାର। ଆରେ ସୋମବାର ନାଇଁ ଗଲେ ମୁଇଁ ଶିବ ମନ୍ଦିର, ନାଇଁ ଚଢ଼ାଲେ ଗୁଗୁଲ ବେଲ ପତର। ବନା ବନା ଲାଗେ ମତେ ସାରା ସଂସାର। ଛିନା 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 ଲାଗେ ମତେ ସାରା ସଂସାର। ବନା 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 ଲାଗେ ମତେ ସାରା ସଂସାର। ଛିନା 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 ଲାଗେ ମତେ ସାରା ସଂସାର। ଏ ଧୀରେ। ରାଜସ୍ଥାନ, ହାତ କରି। ଝରି ସରାବରେ ସବୁ ସୋମବାରେ ସାରି ଯାଏ ସବୁ ବାବାର ଭକତ। ଝରି ସରାବରେ ସବୁ ସୋମବାରେ ସାରି ଯାଏ ସବୁ ବାବାର ଭକତ। କାମର ଖଣ୍ଡେ ବୁହି ତୁଠି ପାଣି ଧରି ବୋଲ ବମ୍ ଗାଉଥିବା ବାବା ଥାନେ ତ। ସରବାରେ ନାଇଁ ଗଲେ ମୁଇଁ ଶିବ ମନ୍ଦିର, ଚଢ଼ାଲେ ଗୁଗୁଲ ବେଲ ପତର। ଏ ସବକଟା ଦେଇଛ କେ? ସମସ୍ତଙ୍କରଟା? ନାଇଁ, ନାଇଁ, ହେନ୍ତା ନାଇଁ ହେ। ଓଏ, ମାମୁଁ, ମାମୁଁ। ମୁଇଁ ତ ଖାଲି ବୁଆକେ 5000 ଟଙ୍କା କହିଥିଲି ଗୋ। ସମସ୍ତେ ମିଶିକରି ଆସ, ସମସ୍ତେ ଦେଖମୁ କିଏ କିଏ କାଁ କାଣା ଲାଗସନ୍। ଇଟା ଖାଲି ମା ବାପା ଦେଇଛନ୍ ଗୋ। ହଁ, ହେଟା ତ। ତମେ ନାଇଁ ବୁଝୁଛ। ଆରେ ବନା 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 ଲାଗେ ମତେ ସାରା ସଂସାର। ଲାଗେ ମତେ ସାରା ସଂସାର। ବନା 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 ଲାଗେ ମତେ ସାରା ସଂସାର। ଛିନା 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 ଲାଗେ ମତେ ସାରା ସଂସାର। ବର୍ତ୍ତମାନ ଆମର ବଡ଼ ଆଉ ସାନ ଏବେ ବିରାଜମାନ କରୁଛନ୍ତି, ବଡ଼ ସାନ ଦୁଇ ଭାଇ। ମାଲି ମୋ କୃଷ୍ଣ ରେ, ହେ ବାପ ଦୁଧ ଭାତ ଖୁଆଇବି ମୋ କୃଷ୍ଣ ରେ। ରେ ବାପ ନାମ ଦେଲେ ଘନଶ୍ୟାମ ମୋ କୃଷ୍ଣ ରେ। ରାଧେ। ରାଧେ। ଆସ ହେ ଭକତେ ଆସ, କୃଷ୍ଣଙ୍କୁ ଦୋଳିରେ ଦେଖିବା ଆସ, ମୋ କୃଷ୍ଣ ରେ ମତେ ତ୍ରାହି କର ପୀତବାସ, ମୋ କୃଷ୍ଣ ରେ। ରାଧେ। ଆରେ ମୋର୍ କଳା କହ୍ନେଇ। ଆରେ ଆମର୍ କଳା କହ୍ନେଇ। ଆରେ ମୋର୍ କଳା କହ୍ନେଇ। ଆରେ ଆମର୍ କଳା କହ୍ନେଇ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ବାଟ ଦେଖୁଥିଲି ମୁଇଁ ରେ ମୋର କଳା କହ୍ନେଇ। ଆରେ ଆମର୍ କଳା କହ୍ନେଇ। ଜୟ ଜୟ ଗଣନାଥ ଗୌରୀ ନନ୍ଦନ। ଗୌରୀ ନନ୍ଦନ ପ୍ରଭୁ ଗୌରୀ ନନ୍ଦନ। ଏ ବାଳିକା ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ ପ୍ରଭୁ କରିବ ଖଣ୍ଡନ। ଏ ବାଳିକା ବୟସ ଯେ 120 ବର୍ଷ। 120 ବର୍ଷ କି ହୋ 120 ବର୍ଷ। କୁଶଳରେ ରଖିଥିବେ ପ୍ରଭୁ ଜଗନ୍ନାଥ। ପ୍ରଭୁ ଜଗନ୍ନାଥ କି ହୋ ପ୍ରଭୁ ଜଗନ୍ନାଥ। ବିଦ୍ୟା ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ ପ୍ରଭୁ କରିବେ ଆପଣ। ଦୁଇ ଆଖି ଦେଖୁଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ କି ହୋ ପ୍ରଭୁ ନାରାୟଣ। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ। ପରିପୂର୍ଣ୍ଣ ହେଉ ପ୍ରଭୁ ପରିପୂର୍ଣ୍ଣ ହେଉ। କୁଶଳରେ ରଖିଥିବେ ପ୍ରଭୁ ମହାବାହୁ। ପ୍ରଭୁ ମହାବାହୁ କି ହୋ ପ୍ରଭୁ ମହାବାହୁ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ଯା, ତୋର ନନା ଲଗେଇଛନ୍, ଯା। ତ ନାଇଁ ଯେ, ମା ଲଗେଇଥିବା, ନନା ଲଗେଇ ଯେ ନାଇଁ। ବଏଲେ ଇହାଦେ ଆପଣଙ୍କର ଝିଅ ରାଧାକୃଷ୍ଣ ଲଗେ ଅଛନ୍। ଦାନ ଦକ୍ଷିଣା କରବେ ଆରୁ ନେବେ ଯେ ଟଙ୍କା ଟୁଙ୍କି 5000 ଦିଦେଲେ ହେତା ନା, ନେଲେ ପରିବାର 5000 କାଣା ଗୋ? ନାଇଁ ଗୋ, ବାପା ମାକେ, ନାଇଁ ଆମର ଆଜ୍ଞା ହେନ୍ତେ ନାଇଁ ଗୋ, 5 ମାଙ୍ଗଲେ 10 ଦେବା ଲୋକ୍। ହେଥିର୍ ଲାଗି 5 କୁହାଯାଇଛି। ନାଇଲେ ପରିବାରକେ ଡାକଲେ ତ କେତେ ନି କେତେ ଓକେ। ମା ବାପା ଆସ, ଦାନ ଦକ୍ଷିଣା କର ଅନ୍ୟ। ଯିଏ ମନ ଜାନି କରି ଦେସି, ତାହାକେ ଦାତା କହେସନ୍। ଆଉ ଯିଏ ମାଗଲେ ଦେସି, କି ହେନ୍ ଇ ପଦମପୁରର ବନ୍ଧାକୁବି ହୋ ସୁଜନେ, ପଦମପୁରର ବନ୍ଧାକୁବି। ଇ ପଦମପୁରର ବନ୍ଧାକୁବି ହୋ ସୁଜନେ, ପଦମପୁରର ବନ୍ଧାକୁବି। 5000 ଟଙ୍କା ଦେଲେ ନନୀକେ ଦେମି, ଆର୍ 5000 ଟଙ୍କା ଦେଲେ ନନୀକେ ଦେମି, ଓ ନନୀକେ ଦେମି। ନହେଲେ ଆମର୍ ସାଙ୍ଗେ ନେଇ ହୋ ସୁଜନେ, ଆମର୍ ସାଙ୍ଗେ ନେଇ ଯିମି। ନେଲେ ଆମର୍ ସାଙ୍ଗେ ନେଇ ଯିମି ହୋ ସୁଜନେ, ଆମର୍ ସାଙ୍ଗେ ନେଇ ଯିମି। ବାବୁର ଖାଲି ମା ବାପାକେ ଇଟା 5000 ଲାଗିଛେ। ହଁ। ନନୀକେ। ନନୀକେ ଜାଦା କେନେ ଗେଲ କରବା ଜାନସ? କିଏ ତାଙ୍କର ଆଈ ଅଜା ଅଛନ୍ ବେଲେ। ଯେତେବେଲେ ଭୋକେ ଶୋଷେ ହେଲେ ବି ମୋର୍ ରାଜା ରେ, ମୋର୍ ଗୋସିଆ ରେ ନେ ବୋଇଲେ ଭାତ ବି ନି। ହୋ, ଯଦି ନନୀର ଆଈ ଅଜା ଥିବ ହୋ ସୁଜନେ, ନନୀର ଆଈ ଅଜା ଥିବ। ଯଦି ନନୀର ଆଈ ଅଜା ଥିବ ହୋ ସୁଜନେ, ନନୀର ଆଈ ଅଜା ଥିବ। ଆଗେ 2000 ଟଙ୍କା ଦେଲେ ନାତେଙ୍କୁ ନେବ, 2000 ଟଙ୍କା ଦେଲେ ନାତେଙ୍କୁ ନେବ, ଓ ନାତେଙ୍କୁ ନେବ। ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନେ, ମନ୍ଦିରେ ଭୋଗ ଲାଗିବ। ହେ ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନେ, ମନ୍ଦିରେ ଭୋଗ ଲାଗିବ। ଦୂରରେ ଥିବେ। ବୋଇଲେ ତାଙ୍କର ମା ବାପାର ଆଇ ଅଜା ହେବେ, ବାପା ବାଟର ଆଇ ଅଜା, ଯେତେ ଅଜା ଆଇ ଅଛନ୍ ସମସ୍ତେ ହେବେ। ସମସ୍ତେ ଆସବେ। ଆର୍ ଗୁଟେ କଥା ପୁତା, ନନୀ ଯେତେବେଲେ ବଡ଼ ନି ହେବେ କେ? ବଡ଼ ନି ହେବେ ନା କେ, ମା ଛୁଆ ଥିବା ନା କେ? ଯେତେବେଲେ ବିହା କରବେ, ତାକର ମାମୁ ମାଇଁ ଘରନୁ ହଲଦୀ ତେଲ ନି ଆନଲେ ନନୀର ଗଂସା ମଙ୍ଗଳା ନି ହେଇପାରେ। ତାକର ମାମୁ ମାଇଁକେ ଫେର ଡାକବାର ପଡ଼ବା। ମାମୁ ମାଇଁକେ ଡାକ। ହଁ। ଇ ଘନାରେ ଭାଜିଲୁ ଚନା। ଇ ବହାଲ ଯା, ଠାକନି ପଡ଼ିଛେ ରେ, ବହାଲେ ବୁନିଲୁ ଚନା। ହଁ। ଇ ଘନାରେ ଭାଜିଲୁ ଚନା, ଯେତେ ଅଛ ନନୀ ତୁମେ ଚନା ନିଆ ନନା। ତୁମର ଭାଞ୍ଜି ପଡ଼ିଛେ ଗହନା ଗୋ ମାମୁଆ ନନା। ତମକୁ 500 ଟଙ୍କା ଜରିମାନା ଗୋ ମାମୁଆ ନନା। ଗରିଆ ଉପରେ ଗଡୁ, ଏବେ ଆସ ବାବୁ ତତେ ଓ ବରମାର ବଡୁ। ନନୀ ନାମେ 500 ଟଙ୍କା ପଡୁ ଗୋ ବରମାର ବଡୁ। ନନୀର ମାମୁ ମାଇଁ ବି ଦୁଇଟା ହେବେ। ଆଉ ବଡୁ ବଡମା ବି ଯେତେଟା ଅଛନ୍ ସବୁ ସବୁ ହେବେ। ଇହାଦେ ମଶା ମାସି। ଆହାରେ ଦୁଇ ପଏସି, ଆହାରେ ଦୁଇ ପଏସି, କେତେ ଅଛ ବାବୁର ମଶା ମାଉସୀ, କେତେ ଅଛ ବାବୁର ମଶା ମାଉସୀ। 500 500 ଦେଲେ ହେ ମାଉସୀ ରେ ଚପ୍ କରାକେ। 500 500 ଟଙ୍କା ଦେଲେ ଖୁସି ହୋ ମଶା ମାଉସୀ। ମଶା ମାଉସୀ ବି ଆସବେ। ଇହାଦେ ନନୀର କାକା ମାନେ ତିନ୍ ଚାରଟା ଅଛନ୍ ଗୋ। ହେ। ହୋ, କାକା। ଆହା, ବାରିରେ ବୁନିଲୁ ମକା, ଏବେ ଆସ ବାବୁ, କାକି ଦେ କକା, ବଉଲ ଲୋ। ବଉଲ ଲୋ। 500 ଟଙ୍କା ନନୀର ନାମେ ପକା, ବଉଲ ଲୋ। ଆହା, ଡେରି ଆଉ ନାଇଁ କର, ବେଗ ବେଗ ଆସି ନିଅ କୁମର, ବଉଲ ଲୋ। ବଉଲ ଲୋ, ବଉଲ ଲୋ। ଯିବାର ଅଛି ଆମର ଘର, ବଉଲ ଲୋ। ଯେତେ ବି ଡାକନୁ ସମସ୍ତେ ଆସନ୍। ଦେଇଥିଲେ। ଅଜା ଆଇ, ବଡୁ ବଡମା, କକା କାକି, ମଶା ମାଉସୀ, ମାମୁଁ ନନା, ନନା ମାଇଁ, ନନା ମାଇଁ, ସମସ୍ତେ। ମିତ ମିତ, ରୁଙ୍ଗା ରୁଙ୍ଗି, ସୁଙ୍ଗା ସୁଙ୍ଗି, ଫିଡ଼ପା ଫୁଡ଼ପି, ସମସ୍ତେ ହେବେ। ଫିଡ଼ପା ଫୁଡ଼ପି ବେଲେ ଜାନସ? ଫିଡ଼ପା ଫୁଡ଼ପି ବେଲେ କାଣା? ଫିଡ଼ପା ଫୁଡ଼ପି ବେଲେ ସାଇଡ୍ ଫାଇଡ୍‌ର ଲୋକ ବାକ। ରୁଙ୍ଗା ରୁଙ୍ଗି, ସୁଙ୍ଗା ସୁଙ୍ଗି, ହେଲେ ମିତ ମିତ, ମିତ ଗୋତ ସମସ୍ତେ ଆସବେ। ଆର୍ ନନୀ ଦେଇଥିଲେ ନିଶ୍ଚୟ ପାଇ ମା ମାନେ ଗୋ, ଦେଇଥିଲେ ନିଶ୍ଚୟ ପାଇ। ଦେଇଥିଲେ ନିଶ୍ଚୟ ପାଇ ମା ମାନେ ଗୋ, ଦେଇଥିଲେ ନିଶ୍ଚୟ ପାଇ। ବଢ଼ିଆ ଭୂମି ଗୋ, ଧନ ରହି ଗୋ। ସାତ ମତେ ଅଛି ମାନେ ଗୋ। ଅଛନ୍। ରହ, ରହ, ନନୀକେ ନି ଦିଅ, ତାର୍ ନି ଦିଅ, ନି ଦିଅ। ସମସ୍ତେ ଆସ ଗୋ, ନନୀକେ ଆଶୀର୍ବାଦ ନି ଦିଅ ନା କେ, ପଇସା ଦବ, ଆଶୀର୍ବାଦ ଦବ। ଆଗନ୍ତୁରାଜ ବହୁଲକ୍ଷ୍ମୀ ସକଳାର ସିଦ୍ଧି, ଆର୍ବାଶ୍ଚରଣଂ ଦୁଷ୍ଟ ବିନାଶ ହେତୁ, ହରିଦଦ୍ୟ ଗୋବିନ୍ଦಂ ଚରଣାରବିନ୍ଦಂ। ବୋଲ ବାଲିକା ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର। ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ ଏକବାର। ମା ସରସ୍ୱତୀ ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ ଏକବାର। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହୋ ଏକବାର। ତାଙ୍କର ପିତା ମାତାଙ୍କର ମନସ୍କାମନା ପୂର୍ଣ୍ଣ ହୋ ଏକବାର। ତାଙ୍କର ସପରିବାର ଦୁଃଖ ଯାଇ ସୁଖ ପ୍ରାପ୍ତ ହୋ ଏକବାର। ସେହି ମା ଜଗଜ୍ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ସମସ୍ତଙ୍କୁ ଛତ୍ର ଆଡ଼ି କରି ରଖିଥାନ୍ତୁ ଏକବାର। ହରି ବୋଲ। बोलो भाई प्रेम से ଏକବାର। ହରି ବୋଲ। ଆହା, ଯଶୋଦା କୃଷ୍ଣଙ୍କୁ କୂଲେ ବସାଇ, ଆଗୋ ମୁଖେ ଚୁମ୍ବ ଦେଇ କ୍ଷୀର ଖୁଆଇ ଯେ କହେ ବୈଦ୍ୟନାଥ ହିଁ। ମା ଲଗିଗଲାକେ ଗୋଡ଼ ହାତକେ ହଲଉଛୁ ନାଇଁ? ଆହା, ରାଧା ଦାମୋଦର ଯୋଡ଼ି ବେନି କର ସୁଯୋଜନ, ସୁଯୋଜନ ହେ। ହରି ହେ ଯୁଗଳ ହେଲା ସମ୍ପୂର୍ଣ୍ଣ ସୁଯୋଜନ।